መርሐበ ብኩም ሐይሳም ወሐይሳት ቴሌቪዝዮን ኤረትርያ፣ አዜ አክባር ለአቀርብ እቱ ወክድ ታም ሀላ። አክባር ለሰዓት እለ ለአቀርብ እግልኩም ረመዳን መሐመድ ኑር ተይበና። ሰልፍ አርእስ አክባር ብግልብ ደር። ሰዋጌን መካይን ቀዋኒን ትራፊክ እግል ልተለው መትፋቀደት ቀደማ። ወራታት ተዕሊም መድረሰት ዋርሳይ ይካሎ እግል ልደቅብ ልትከደም። ተቅሊም ምግብ ሰሚናር ዓፍየት ወቃኑን ተህየባ። ዕላቀት አሜሪካ ወግብለተ ኮርያ ትደቅብ ትሄርር ህሌት። ቀድየት በርናምጅ ነወዊ ኢራን እት መክሐዳ ከሬት። ስታት ዝቤ አስለሐት አሜሪካ እግል ታይዋን ቻይና ትቀጸባ። ተፋሲል አክባር። ሰዋጌን መካይን ወሰቡ እብ ቀዋኒን ወመምርሕ መዋሰላት እንዴ ጠይዐው እግል ልትሐረኮ መስኡል ፈርዕ በዐል መዝ መዋሰላት ምድር አቅሊም ምግብ አሰይድ በየኔ ተክለማርያም አትፋቀዳ። እግል ኤሪነት ላበየ ሐብሬ አሰይድ በየኔ ሰዋጌን መካይን እት መዳይን ወብሩር ለልሀዩቡ ከደማት እግል መንገፎ አውለውየት ለልሀይብ እግል ልግባእ እት ክል ሖል ለገብአ መርመራ እት ዓፍየት መካይን በህለት ቦሎክላውዶ ህዬ መትሐሳር ዛይድ እግል ለሆብ ትፋና። እተ ሐልፈ ስዕ ወርሕ ዝያድ 30,000 ዐባይ ወናይሽ መካይን እት ክል ሖል ቦሎክላውዶ ክምሰል ወደያ፣ ዝያድ 600 መካይን ህዬ ቀዋኒን በዐል መዝ መዋሰላት ምድር ምን ኢሰርገለያ እብ ዓመት 2.5 ሚልዮን ናቅፋ ክምሰል ጀዘየ ሐበራ። ተቅሊም ምግብ እት መሕበር ለትከምከመያ ዝያድ 900 ተካሲ ክምሰል ህለያ ለሸርሐ ሰይድ በየኔ፣ እብ ሰብ መካይን ወሰዋጌን ተካሲ ለልትርኤ ምነ ለተሐደደ ዐውል ዝያድ አድፍዖት ኪደት ቃኑን ሰበት ቱ ሸዐብ እት ፈድሖቱ ተረቶም እግል ለዚዶ ትፋና። እግል መዳርስ ሰወጎት መካይን በከስስ ህዬ ሰይድ በየኔ፣ እት አቅሊም ምግብ 76 መድረሰት በህለት ኦቶስካላ ክምሰል ህለያ፣ ምን እለ 75 ምእታይት ዘመናይ መካይን ተድሪስ ክምሰል መልካ ለተርፈ ህዬ፣ ስኒን ብዙሕ ለዶረያ ክምሰል ተን ሸርሕ በዐል መዝ መዋሰላት ምድር እበ ወደየ መታብዐት እት ደረሰ ልትርኤ ለዐለ ተካሊፍ ማል ወአንኮላል ክምሰል ነቅሳመ ህዬ አፈማ። ሙደርሲን መዳርስ ሰወጎት መካይን በትረቶም እበ ትትቀደሮም ደረሰ ባካም እግል ተእሂል እግል ለህቦ ክምሰል ልትጻገሞ እት ሸርሖ፣ ደረሰ ምነ እምርት ደፍዐት ዝያድ እግል ልድፍዖ ምን ልጠለቦ ምኖም አው ህዬ እምበል መሰምስ መዲድ ወቅት ምን ሳድፎም እግል ልትቃወሞ ክምሰል ቦም አትፋቀደ። መድረሰት ካልኣይት ደረጀት ዋርሳይ ይካሎ ሰባ በቃዓት አካዳምየት ደረሰ እግል ወቅሎት ወምዩሎም እግል ረብየት ለሰዴ ወራታት ወሱቅ መናህጅ እግል አፍየሖት ሻቀ ክምሰል ህሌት ሸርሐ። እተ መድረሰት መስኡል ሽኡን ደረሰ መምህር ተሾመ መሓሪ እግል ኤሪነት ለሀበየ ሐብሬ፣ ወራታት ወሱቅ መንሀጅ ምን 23 ደውረት እንደ አንበተ እግል ዝያድ 10 ደውረት ክም ክድመት ክምሰል ገብአ፣ ክም ክፈል ናይ ሖል ወራታት መድረሰት ለሻቀሉ ክምሰል ህለ፣ እት ለፍም ደረሰ ተንጃ እት አብያተ ደረሰ ልትሀየብ ወሱቅ ድራሰት፣ ተደቀቦት ዕልም ደረሰ ወፍገሪቶም ተረት ዐባይ ክምሰል ቡመ ህዬ ወደሐ። ክእነ ለመስል በሰር አድረሶት ደረሰ መቅደረቶም እግል ልታይኖ፣ እግል ልጠውሮ ወወሱቅ ዕልም እግል ልርከቦ ሴድያይ ክምሰልቱ ለሸርሐ መምህር ተሾመ እምበል እሊመ፣ እት እምትሓን ሸሃደት ካልኣይት ደረጀት ፍገሪት ሰኔት ትትረከብ ምኑ ክምሰል ህሌትመ ህዬ አፍሀመ። መመቅረሓይ ወራታት ወሱቅ መንሀጅ መድረሰት ዋርሳይ ይካሎ መምህር ማሕደር ተኬ እብ ተረቱ፣ ደረሳት ክል ብሎክ እብ 15 ሰኖ ድራሰት እብ ሸክል መክሐዳ ከሊማት ወአምር ዓም እባ ለተአደርስ ወለአተአሻርክ ገበይ ክምሰል ልጃግሮ ህዬ ሻርሐ ሀላ። እት አቅሊም ምግብ ፈሀም ሙጅተማዕ እት አስባብ አግቡይ ዐደዮ በሰር ዳፍዖት ወመደረት ለለዐዴ ሕማማት ብዓመት ኤች አይ ቪ ኤድስ እብ ፍንቱይ እግል ወቅሎት ለአመመ መሓደራት ክምሰልሁመ ዳፍዖት ጀራይም ለረከዘ ሰሚናር ልትሀየብ ሀላ። እት ዮም 23 ሰብተምበር እተ ገአ ስካን ምዴርያት አርበዓት አስመረ፣ አክርያ፣ ገጀረት፣ ጎዳይፍ፣ ትራቨሎ ወሰምበል ለሻረከው እቱ መሓደራት ዓፍየት፣ መስኡል ፈርዕ ውዛረት ዓፍየት አቅሊም ምግብ ዶክቶር ተስፋይ ሰለሙን እተ አስመዐያ ከሊመት፣ ለአግደ ሀደፍ ፈዛዐት ዓፍየት እንዴ ሰብቃ፣ ዓፍየት መዋጥኒን እግል አድመኖት ክምሰልቱመ አፍሀማ። እተ ልሰርገል ለህለ ካድም ዶር ሰብ ሽርከት እብ ዓመት ሜርሐት ደያናት ወወጠንያይ መሓብር እግል ሊዚድ ላካ። እተ መናሰበት ቃይደት ሳልሳይ መርከዝ ፖሊስ ካፒቴን ሰምበላዊት ረዳእ እግል መሽተርከት እተ ሀበተ ሐብሬ፣ አደቀቦት ዕላቀት ሸዐብ ወፖሊስ አግደ ሸረጥ እግል ዳፍዖት አክጣት ወጀራይም ክምሰልቱ እተ ትፋቅድ፣ ሸዐብ እተ መላይ ወራታቱ ፋዜዕ ወሕሱር እግል ልግባእ ትወሴት። እት ዛውል ምዴርየት ድባርወ እብ 1.2 ሚልዮን ናቅፋ ለትበነ መሽሮዕ ማይ እት ዮም 23 ሰብተምበር ደሐረ። ለመሽሮዕ ብንየት 43 ምትር ለቆሪናህ ዔላ ሐፊር ወመዲድ 3 ኪሎ ምትር ለልትመደድ ከጥ ማይ፣ ብንየት አርበዕ መርከዝ ተውዜዕ ማይ፣ ሽቅየት ባስክት ወናይ ቦት መርከዝ ተውዜዕ ክምሰልሁመ እግል ጀነሬተር ለትገብእ ቁርፈት ለሸምል ቱ። እሊ እብ ዓመት እት ዐዲ ሃሎ ለልትረከብ አጅህዘት ሕኩመት ወስካን ዛውል ለሰርገለ መሽሮዕ ለዐለ መጋድ ሕሉል ዳይም ለለመጽእ ክምሰልቱ እግለ ሽቁል ለአትመቃርሖ ለህለው ምኤምረት አፍሀመው። እት ዐደት ለመድሐራት ሙዲር ምዴርየት ድባርወ አሰይድ ፍረወንጌል ተክለሃይማኖት እት አስመዐየ ከሊመት፣ ስካን ዛውል ምን መደት ረያም እብ አኖካይ ልታከው ለዐለው መሽሮዕ ምን ሰርገለ እግሎም አሰናይኩም ሐቆለ ቤለ፣ ስካን እግል ደማነት ናይለ መሽሮዕ አግቡይ እዳረቱ ወዐቅቤቱ እግል ልትሃቦ አትፋቀደ። ስካን እብ ተረቶም ለሽቁል እግል ልትዐወት ተረት ዛይደት ለአግደው ጀሃት ሕኩመት ሐቆለ ሐመደው፣ ደለ ምኖም ትጠለብ እግል ለአትምሞ ዱሉያም ክምሰል ሀለው አከደው። ስካን መዲነት ናቅፋ እት ቀዋኒን ጀራይመት ወመደንየት ለዐለ እግሎም ፈሀም እግል ዋቅሎት ለሰዴ መሓደራት ተህየበው። ቃእድ መርከዝ ፖሊስ ምዴርየት ናቅፋ ቴሌንቴ ሀብቶም መንግስት እት ቃኑን ወመዕነት ሐቂቀት ዕላቀት ሸዐብ ወፖሊስ መደረት ጀሪመት ቀዋኒን ትራፊክ፣ ክምሰልሁመ ሰልጠት መሓክም ደገጊት ወመዓያ ፖሊስ እተ ልብል አርእስ ተውዴሕ ፋዬሕ ሀባ። እተ መርከዝ መስኡል ተሕቂቅ ጀራይም አሰይድ ገብረመድህን ጸሃየ እብ ተረቱ፣ መዋጥኒን ለልትሀየቦም መሓደራት እብ ዋጅብ እንደ ፈህመው እት ፍዕል እግል ልተርጁሙ፣ ሙጅሪሚን ህዬ እት ቃኑን እግል ልብጽሖ ምስል ፖሊስ መዓወነት ትርድት እግል ሊደው ትፋና። ሙሽተርከት እተ ሀበው ረአይ፣ ዕላቀቶም ምስል ፖሊስ እንደ ተረዶ ለተትሐዜ መዓወነት እግል ሊደው ክምሰልቶም እት ለሐብሮ፣ እት መሓክም ደገጊት ለልትርኤ አትራያም መዋዕድ ወለልትሀየበ ቀራራት መትሐሳር እግል ልትሀየቡ፣ እሸባብ ደረሰ ለረከዘ አትፋዝዖት ህዬ እበ ትሉሉይ እግል ልሰርገል ትፋነው። እሉ ለታባኩም አክባር ቀበት ዐድ ቱ ለዐለ፣ ምስልነ ጽንሖ። ነርሕበኩም። ርኢስ አሜሪካ ዶናልድ ትራምፕ ወርኢስ ግብለት ኮርያ ሙን ጃይ-ኢን እት ዮም 24 ሰብተምበር እት መዲነት ዋሽንግቶን እተ ወደው ህድግ ለተሓየሰት እትፋቅየት ተጃረት ሑረት ፈረመው። ርኢስ ትራምፕ ለቀደም እላ ዐለት እትፋቅየት እትሓያስ እንደ ጋታ ለአትፈረመት እትፋቅየት ለዐለ ወራታት ቢሮክራሲ እንደ አንቀሰት እት መትቀዳም አሜሪካ ወኮርያ ተረት ዛይደት ክምሰል ተአገደ ሸርሐ። እሊ ክእነ እት ሀላ ክልኢቶም ለሜርሐት እብ ክሱስ ተጠውራት ዲፕሎማስየት ሽብህ ጀዚረት ኮርያ ብዓመት እተ ሐልፈት ሳምን እት ፍንጌ ርኢስ ሙን ጃይ-ኢን ወሜርሓይ ቅብለት ኮርያ ኪም ጆን ኡን ለገአ ሳልሳይ ህድግ ሙባሽር ህዬ ፍንቱይ ክምሰል ሀድገው ልሸረሕ ሀላ። ሐቆለ ህድግ እተ ገአት ናይ ሕበር ሸርሕ ሰሕፊ ርኢስ ሙን ጃይ-ኢን ልእከት ርኢስ ኪም ጆን ኡን እግል ርኢስ ትራምፕ ክምሰል ሰለመዩ እት ለሐብር፣ እት ፍንጌ ክልኢቶም ለሜርሐት እብ ክሱስ ለትበጽሐት እትፋቅየት ሰላም እግል ርኢስ ትራምፕ ተውዴሕ ክምሰል ሀበዩ አፍሀመ። ርኢስ ትራምፕ እብ ተረቱ ርኢስ ኪም ጆን ኡን ለቀደመዩ ሰኣል ህድግ ሙባሽር ካልአይት ኢነት እት ወቅቱ አው እት ወቅት ቅሩብ በሊስ እግል ለሀብቱ ክምሰልቱ ሸርሕ ዶር ርኢስ ሙን ጃይ-ኢን እት ተጠውራት ዲፕሎማስየት ሐመዳ። እብ ክሱስ በራምጃት ነወዊ ኢራን እተ ፍንጌላ ዐድ ወድቁባት ድወል ለትበጽሐት ወአሜሪካ ለፈግረት ምኑ ድንያይት እትፋቅ ፈዓልየት እንደ ረክበ ለተተላሌ አግቡይ እግል ልትባሰር እተ እትፋቅየት ለፈረመየ ድወል አትፋቀደየ። ውዘራእ ካርጅየት ፈረንሳ፣ ሩስያ፣ ብሪጣንያ፣ ጀርመን፣ ቻይና፣ ኢራን ወእትሓድ አውሮፓ መጦርለ እት ዮም 24 ሰብተምበር እት መዲነት ኒውዮርክ ለትከሰተ ዕልብ 73 ወዕለ ዓም መጅልስ መነዘመት መጅልስ ቅራን እተ ወደው እጅትማዕቱ እትለ እትፋቅየት እለ ለበጽሐው። እሊ ገብእ ለሀላ አሜሪካ እት ረአስ አግደ ዔማት እተይ እቅትሳድ ኢራን ላቱ ብትሮል ምነ መጽእ ወርሕ ኖቨምበር ምነ ድቁብ እግል ትቀርር ክምሰልታ ወእብ ሰበቡ ህዬ ለድወል ምስል ኢራን ለወድያሁ መትባዳል ተጃረት እብ ዓመት ለትበጽሐት እትፋቅየት ህዬ አግደ እት ብቆት እግል ትትካረ ክምሰል ቀድር እተ ልሸረሕ እቱ ለሀለ ወቅት ቱ። በሳስለ እትፋቅየት ለድወል ምን ኢራን ብትሮል እግል ለአትያ እብ መቃብሉ ህዬ እግል ኢራን እብ ዐውል ራትዕ ዐፍሽ እግል ለአዳልያቱ ለትበጽሐት እትፋቅየት ለተፍህም። መስኡለት ስያሰት ካርጅየት እትሓድ አውሮፓ ፈደሪካ ሞገሪኒ እተ ሀበቱ ሸርሕ ሰሐፊ፣ ለበርናምጅ ፈዓል እግል ልግበእ እብ ሰብ መዝ ለገብእ ህድግ እግል ልተላሌ ክምሰልቱመ ህዬ ሕብርት ህሌት። እዳረት ርኢስ ትራምፕ እተ እትፋቅየት ለፈረመያ ብዕዳት ድወል እትሓድ አውሮፓ፣ ክምሰልሁመ ሩስያ ወቻይና ለእግለ ነስአት ምስዳር እግል ልተለያ ትትላከ ምንመ ጸንሐት፣ እዝን ጽምት ሌጣቱ ራክበት ለህሌት። ናይ ደንጎበ ከበር፣ አሜሪካ እግል ጀዚረት ታይዋን እግል ተአዝበ ተሰትቱ ለህሌት ስላሕ እግል ተአትካርሙ ቻይና ትላኬት። ቻይና እሊ ሊካ እሊ ለቀደመት፣ አሜሪካ እግል ጀዚረት ታይዋን 330 ሚልዮን ዶላር ለዐውሉ ጣይራት እግል ተአዝበተ ክምሰልቱ፣ እት ዮም 24 ሰብተምበር ሐቆለ ሐበረቱ። ለስታት ስያሰት ዐደ ለጀራርብ ክምሰልቱ ለሸርሐት ውዛረት ካርጅየት ቻይና፣ እት ፈዓልየት እግል ኢልውዐል ሉኪት ህሌት። ለበርናምጅ ለዝቤ እት ፍንጌ ቻይና ወአሜሪካ ክሉቅ ለሀለ ፍንጌር ስያሰት ዝያድ እግል ልኬልሙ ክምሰል ቀድር መሐልሊን ሸርሖ። አሜሪካ ደዓም እግል ጀዚረት ታይዋን 1.4 ቢልዮን ዶላር ለዐውሉ አስላሕ እግል ተአዝበተ ሐቆለ አተፈቀት፣ ቻይና መዓረደተ ክምሰል አስመዐት ተቃሪር ለወቅት ለህይ ለአፍህም። እዳረት ርኢስ ዶናልድ ትራምፕ እግል ቻይና እብ ምስምሰ ናይለ ምን ሩስያ ለዛቤቱ አስላሕ መኔዕ ክምሰል ቀረረት እታቱ ለልትፈቀድ። ለእግልለ ሰዓት እለ ዱሉይ ለዐለ አክባር ትግሪት ለታም ሀለ፣ ምስል ለተለ በራምጃትና ወቅት በኪት ተምነ እግልኩም።